ܩܛܪܐ ܟܬܠܢ ܟܕ ܐܬܘܪ̈ܝܐ ܐܕܝܘܡܐ؟ ܒܪܒܙܝܢܐ ܒܐܪܒܥܐ ܦܢܝܘܬܐ ܕܒܪܝܬܐ، ܟܡܣܟܪܝܢܐ ܐܘ ܠܫܢܝܕܢ، ܟܡܣܟܪܝܢܐ ܐܝ ܗܝܘܬܝܕܢ. ܒܘ ܡܥܪܒܘ ܟܘܦܫܪܝܢܐ، ܘܒܘ ܡܕܢܚܘ ܣܝܦܘ ܚܪܝܢܘ ܟܘܬܐ ܐܥܠܝܢܐ. ܠܐ ܬܝܘ ܥܕܢܘ ܕܗܘܐܠܢ ܩܘܠܘ ܦܘܠܝܛܝܩܘܝܘ ܡܚܝܕܘ ܒܟܠܘ ܬܒܝܠ؟ ܐ ܫܘܐܠ̈ܐ ܐܢܝ ܘܫܘܐܠ̈ܐ ܚܪ̈ܢܐ ܟܕܪܫܝܢܢ ܒܝܬ ܬܚܪܙܬܘ ܕܥܬܝܕ ܕܐܫܘܪ.